ହୀରାକୁଦ କମାଣ୍ଡ ଏରିଆରେ ଚାଷୀଙ୍କୁ ମିଳୁନି ପାଣି। ହଜାର ହଜାର ଏକର ଜମି ପଡ଼ିଆ। ରକ୍ଷଣାବେକ୍ଷଣ ଅଭାବରୁ ପୋତି ହୋଇଯାଇଛି କେନାଲ। କୁଆଡ଼େ ଗଲା କେନାଲ ମରାମତି ପାଇଁ ଆସିଥିବା 200 କୋଟି? ଇଏ ହେଉଛି ବରଗଡ଼ ଭେଡେନ ଶାଖା କେନାଲର ଦୃଶ୍ୟ। କେନାଲ ଭିତରେ ପଡ଼ିଛି କୁଢ଼ କୁଢ଼ ଅଳିଆ ଓ ଆବର୍ଜନା। ଅନେକ ସ୍ଥାନରେ କଂକ୍ରିଟ ହିଡ଼ ଭାଙ୍ଗିଯାଇ କେନାଲ ଭିତରେ ପଡ଼ି ରହି କେନାଲ ପୋତି ହେବାକୁ ବସିଲାଣି। ସହର ଭିତର ଦେଇ ଏହି କେନାଲ ଯାଇଥିବାରୁ ସହରର ଡ୍ରେନ୍ ପାଣି, ପ୍ଲାଷ୍ଟିକ ବୋତଲ, ପଲିଥିନ୍ ସହ ଅନ୍ୟ କଠିନ ବର୍ଜ୍ୟବସ୍ତୁ କେନାଲରେ ପଡୁଥିବା ଯୋଗୁଁ ତାହା ଚାଷଜମି ନିକଟରେ ପ୍ରତ୍ୟେକ ଦିନ କେନାଲରେ ପକାଉଥିବାରୁ ସିଧାସଳଖ ଯାଇ ଚାଷୀଙ୍କ ଜମିରେ ପହଞ୍ଚୁଛି। ଏଭଳି ସମସ୍ୟା ଯୋଗୁଁ କେନାଲର କ୍ଷମତା କମିଯାଉଥିବାରୁ ତଳମୁଣ୍ଡକୁ ପହଞ୍ଚି ପାରୁନି ପାଣି। ଫଳରେ ଚାଷୀ ବିଭିନ୍ନ ଅସୁବିଧାର ସମ୍ମୁଖୀନ ହେଉଥିବା ଅଭିଯୋଗ କରିଛନ୍ତି। 1985 ହାରାହାରି, ତାମାନେ 30-35 ବର୍ଷ ହେଇଗଲା ନ ଲିଫ୍ଟରେ ଚାଷ କରତେ ଲାଗୁଛୁଁ। ଯଦି ମାନେ ନଦୀରେ ବି ଯଦି ପାଏନ୍ କମିଯିବା, ଡ୍ୟାମ୍ର ପାଏନ୍ ଅଭାବରେ ହେବା, ସେଟା ବି ନାଇଁ ହେଇପାରେ। ଯେ ସରକାର ଦେଖୁନ୍, ଲିଫ୍ଟକେ ନେଇକିରି କରୋଡ଼ କରୋଡ଼ ଟଙ୍କା ତାମାନେ ଖର୍ଚ୍ଚ କରୁଛନ୍, ଲିଫ୍ଟରେ ଫୁଲ୍ ଇରିଗେସନ୍ ହେଇପାରବା ବୋଲିକିରି, ଯେନ୍ଟା କି ତାମାନେ ଆମେ ତାମାନେ ଆଜ୍ ତାମାନେ ଲିଫ୍ଟରେ ଭଲ୍ ଭାବେ ହେଇପାରୁଛେ, କିନ୍ତୁ ବିଭିନ୍ନ ପ୍ରକାର ଯଦି ଇ ଯେନ୍ କଳକାରଖାନାକେ ପାଏନ୍ ଦେବେ, ଇଟା କରବେ ବୋଇଲେ ସମସ୍ୟା ନିଶ୍ଚିତ ଭାବେ ହେବା, ଆର୍ ଲିଫ୍ଟ ଚଲି ନାଇଁ ପାରେ। ସେ ସମିଆକେ ସେନିର୍ ଅଫିସର ମାନେ, ଉଚ୍ଚ ପଦସ୍ଥ ଅଫିସର ମାନେ, ସେମାନେ କହେଲେ ଯେ ଇଟା ଗୁଟେ ବିରାଟ ଗୁଟେ ସମୁଦ୍ର ଆଏ ହୀରାକୁଦ ଡ୍ୟାମ୍, ଇନ ପାଏନ୍ କେଭେ ଅଭାବ ନାଇଁ ହୁଏ ବୋଇଲେ। କିନ୍ତୁ ଦୁଃଖ ଆର୍ ଦୁର୍ଭାଗ୍ୟର କଥା, ଇଟା 2008ର କଥା, 2016 ସମୟ ଆଏଲା ବେଲେକେ ଇ ତାକର୍ ସ୍ୱରଟା ପରିବର୍ତ୍ତନ ହେଇଯାଉଛେ। ସେ ସମୟକେ ବୁଲଛେ ଯେ ଆମର୍ ହୀରାକୁଦ ଡ୍ୟାମ୍ ଶୁଖିଯିବା ଆର୍ ମୃତ ଅବସ୍ଥାକେ ପଲେଇଆବା ମହାନଦୀ ବଲା ହେଲା। ରକ୍ଷଣାବେକ୍ଷଣ ଅଭାବରୁ କେନାଲର ଅବସ୍ଥା କହିଲେ ନ ସରେ। କେନାଲ ମରାମତି ନାଁରେ ଖର୍ଚ୍ଚ ହେଉଛି କୋଟି କୋଟି ଟଙ୍କା। ହେଲେ କେନାଲ ଅବସ୍ଥା ଦେଖିଲେ ଟଙ୍କା କେମିତି ଶ୍ରାଦ୍ଧ ହେଉଛି ତାହା ସ୍ପଷ୍ଟ। ଏ ଚିତ୍ର ସମ୍ବଲପୁର କମନଲିତା ବ୍ଲକର ଶାସନ କେନାଲର। କିଛି ଦିନ ତଳେ କେନାଲ ବନ୍ଧ ଭାଙ୍ଗି ଏଠାରେ ସୃଷ୍ଟି ହୋଇଥିଲା 15 ମିଟର ଘାଇ। ତେବେ ତଳ ଅଞ୍ଚଳର ଚାଷୀଙ୍କ ଜମିକୁ ପାଣି ଯାଇନଥିବାରୁ ଅସନ୍ତୋଷ ତେଜିଛି। ସୋନପୁର ବିନିକାର ବଡ଼କଲେରୁ ବିନିକାକୁ ଯାଇଥିବା 16 କିଲୋମିଟର କେନାଲକୁ ବି ଦେଖନ୍ତୁ। ସୋଲପୁର ଗାଁର ତଳକୁ ଚାରୋଟି ଗାଁରେ କେନାଲ ଥିଲେ ପାଣି ତଳମୁଣ୍ଡରେ ପହଞ୍ଚି ପାରୁନି। ବର୍ତ୍ତମାନ କେନାଲ ପୁନରୁଦ୍ଧାର କରାଯାଉ, କେନାଲକେ ତାର ମାନେ କଂକ୍ରିଟ କରାଯାଉ। ମାନେ ଘାଏ ସୁରେଶ ମହାପାତ୍ର ସେକ୍ରେଟାରୀ ଥିଲେ ବେଲେ ଆଇଥିଲେ, ସବୁ ଦେଖିଛନ୍ ସେ ନିଜେ। ତ ସେ ଯେତେବେଲେ ଦେଖିଥିଲେ, ସେତ୍କି ବେଲେ କାଣା ହେଲା, ଆମର ସମସ୍ତେ ଟିକେ ମିଲିମିଶିକି, ଯେହେତୁ ଗୁଟେ ଅଫିସର ଆଇଛନ୍ ବୋଲି ବାନ୍ଧି ବୁନ୍ଧାରି ପାନିଟା ତେଲକେ ପହୁଞ୍ଚେଇ ଦେଲେ। ବେଲେ ସେଟା ସେ ଦେଖିକିରି ପାନି ବଢ଼ିଆ ଚାଲୁଛେ ବୋଲି ଦେଲେ। ତ ସେ ଜିନିଷଟା ଆମକୁ ଅସୁବିଧା କରିଦେଲା, ଆର୍ ପଇସା ନାଇଁ ଆସଲା। ତ ପଇସା ନାଇଁ ଆଇବାର ଦ୍ୱାରା କେନାଲ ମରାମତି ନାଇଁ ହେଲା, କେନାଲ ମରାମତି ନାଇଁ ହେବାର ଦ୍ୱାରା ଅନେକ ଅସୁବିଧା ସୃଷ୍ଟି ହେଲା। ଶାସନ କେନାଲର ପ୍ରାକ୍ଟିକାଲ ପ୍ରୋବ୍ଲେମ୍ ଅଛେ, ଦୁହି ହାଇଟ୍, ଦୁହି ଆରିକୁ ଉଚ୍ଚା କରବା କଥା। ଆଉ ଗୁଟେ ଇନ ମୁଇଁ ଉଠଉଛେ ଗୁଟେ କଥାଟେ ଯେ ହୀରାକୁଦ ନଦୀବନ୍ଧ ଯୋଜନା ହେଲା ଦିନୁ, ଆପଣଙ୍କର ଶାସନ କେନାଲରେ ପାଣି ଆଇଲା ଦିନୁ ଆପଣଙ୍କର ଶାସନ କେନାଲରେ ଠିଆ ହେବେ, ହୀରାକୁଦ ରିଜର୍ଭରରୁ ଠିଆ ହେବେ ଏବଂ ଶାସନ କେନାଲ ଆଡ଼କୁ ମୁହଁ କରବେ, ଲେଫ୍ଟ ସାଇଡ୍ର ଆରିକୁ ଆଜି ପର୍ଯ୍ୟନ୍ତ ଟଙ୍କାଟେ ଆଡ଼ି ବନ୍ଧା ହେଇନାହିଁ। ତ ପ୍ରକୃତରେ ସରକାର କରୁଛନ୍ କାଣା? ଇଟା ଆମକୁ ଭେଲକି ଦେଖଉଛନ୍, ଇ ଭେଲକିକୁ ଆମେ ବିଶ୍ୱାସ ନାଇଁ କରବା। ଆଘୋ ଆମର୍ ଇଠାନ୍କେ ପାଏନ୍ ଆସୁଥିଲା, କେନାଲେ ପାଏନ୍ ଆସୁଥିଲା, ଆମେ ଡାଲୋ ବି କରୁଥିଲୁ, ଋତୁ ବି ଚାଷ୍ କରୁଥିଲୁ। କିନ୍ତୁ ଇଟା ବରଷ୍ 4-5 ହେଇଗଲାନ, ଆମର୍ ଇନ୍କେ ଆର୍ ବିଲକୁଲ୍ ପାଏନ୍ ନାଇଁ ଆଏବାର୍କେ, ଯେନ୍ଟାକି ଅନ୍ତର୍ଟା ସୋଲପୁର ହେବା ସେ ଜାଗାନେ ବାନ୍ଧି ଦଉଛନ୍, ଆଉ ଇଆଡ଼କେ ବିଲକୁଲ୍ ନାଇଁ ଛାଡ଼ବାର୍। ଯେନ୍ଟାକି ସେନ ଯେନ୍ ବାନ୍ଧୁଛନ୍ ସେନ ବି ମରୁଛେ ଧାନ୍, ଆଉ ଆମର୍ ଇଆଡ଼କେ ବିଲକୁଲ୍ ପାଏନ୍ ନାଇଁ ଆଏବାର୍କେ, ଡାଲୋ ନାଇଁ ଆଏବାର୍, ଋତୁ। 2007 ମସିହାରେ ଚାଷୀଙ୍କ ଆନ୍ଦୋଳନ ପରେ ଚେତିଥିଲେ ରାଜ୍ୟ ସରକାର। ହୀରାକୁଦ କମାଣ୍ଡ ଏରିଆ ଅନ୍ତର୍ଗତ ବରଗଡ଼, ସମ୍ବଲପୁର, ସୋନପୁର ଅଞ୍ଚଳ ପାଇଁ ଯାଇଥିବା କେନାଲଗୁଡ଼ିକର ମରାମତି ରାଜ୍ୟ ପାଇଁ ମୁଖ୍ୟମନ୍ତ୍ରୀ 200 କୋଟି ଟଙ୍କା ଅନୁମୋଦନ ଦେଇଥିଲେ। ହେଲେ ତାହା ମଧ୍ୟ ଏପର୍ଯ୍ୟନ୍ତ ଖର୍ଚ୍ଚ ହୋଇପାରିଲା ନାହିଁ। ଆଗାମୀ ଦିନରେ କେନାଲଗୁଡ଼ିକର ମରାମତି କରି ଚାଷୀଙ୍କୁ ଟେଲ୍ ଏରିଆ ପର୍ଯ୍ୟନ୍ତ ପାଣି ନ ଦିଆଗଲେ ପୁଣି ଥରେ ଆଇନ ଅମାନ୍ୟ ଆନ୍ଦୋଳନ କରାଯିବ ବୋଲି ଚେତାବନୀ ଦେଇଛନ୍ତି ଚାଷୀ। ବିନିକାରୁ ସୃଜନ ପଣ୍ଡା, ବରଗଡ଼ରୁ ମନୀଷ ଶର୍ମା, କୁଚିଣ୍ଡାରୁ ସୌମ୍ୟରଞ୍ଜନ ଧଳଙ୍କ ସହ ସମ୍ବଲପୁରରୁ ସୁରେନ୍ଦ୍ର ବାରିକଙ୍କ ରିପୋର୍ଟ, ଅର୍ଗସ୍ ନ୍ୟୁଜ୍।